ນີ້ທຸກຄົນ ດຽວຄລິບນີ້ຕ້ອມກໍຈະພາທຸກຄົນໄປທຳຄວາມຮູ້ຈັກກັບເຈົ້າປືນໃຫຍ່ລາກຈູງຂອງກອງທັບ ສປປ ລາວ ນະຄັບຜົມ. ເຈົ້າ M46 ນະຄັບຜົມ ຄືປືນໃຫຍ່ລາກຈູງຂະໜາດ 130 ມິລລິເມດ ເຊິ່ງຜະລິດມາຈາກສະຫະພາບໂຊວຽດນະຄັບຜົມ ເປັນໜຶ່ງໃນຍຸດໂທປະກອນສຳຄັນຂອງກອງທັບປະຊາຊົນລາວທີ່ໃຊ້ຍິງສະໜັບສະໜູນຕາມພາກພື້ນດິນນັ້ນເອງນະຄັບຜົມ. ເຈົ້າ M46 ນະຄັບ ມັນສາມາດຍິງໄກເຖິງ 27 ກິໂລເມດ ຖ້າເປັນກະສຸນທຳມະດານະຄັບ ແລະ ສາມາດທຳໄລຍະໄດ້ໄກເຖິງ 38 ກິໂລເມດ ເມື່ອໃຊ້ກະສຸນແບບຈະລວດຊ່ວຍຂັບ RAP ນະຄັບຜົມ. ສຳລັບຄວາມເລັວຂອງກະສຸນນະຄັບ ກໍຢູ່ທີ່ 930 ເມດຕໍ່ວິນາທີນະຄັບ. ອັດຕາການຍິງນະຄັບຜົມ ມັນສາມາດຍິງໄດ້ເຖິງ 5 ຫາ 8 ນັດຕໍ່ນາທີນະຄັບ ແລະ ສູງສຸດ 10 ນັດຕໍ່ນາທີນະຄັບຜົມ. ໂອ້ໂຫ ທຸກຄົນ ມັນສາມາດຍິງຕໍ່ເນື່ອງໄດ້ນະຄັບ. ສຳລັບນ້ຳໜັກຂອງເຈົ້າ M46 ນະຄັບຜົມ ກໍຢູ່ທີ່ 7,700 ກິໂລກຣາມ ຕ້ອງໃຊ້ລົດລາກຈູງນັ້ນເອງນະຄັບຜົມ ເພື່ອຈະຂັບເຄື່ອນມັນອອກໄປໃນສະໜາມລົບນະຄັບ. ສຳລັບເຈົ້າປືນໃຫຍ່ລາກຈູງນີ້ນະຄັບຜົມ ມັນຜະລິດຕັ້ງແຕ່ປີ 1950 ນະຄັບຜົມ ຕັ້ງແຕ່ສະໄໝສະຫະພາບໂຊວຽດນະຄັບຜົມ. ໂອ້ ກໍຖືວ່າຫຼາຍປີນະຄັບ. ດຽວເຮົາໄປຊົມການຝຶກຂອງກອງກຳລັງຂອງທະຫານລາວກັນນະຄັບຜົມ ໃນການຝຶກເຈົ້າ M46 ນະຄັບຜົມ ຈະຍາກຂະໜາດໄຫນນະຄັບ. ຕ້ອມເຊື່ອວ່າກອງທັບໄທກໍມີຢູ່ແລ້ວນະຄັບຜົມ ເຈົ້າປືນໃຫຍ່ລາກຈູງນະຄັບ ແຕ່ວ່າຂອງໄທກໍຈະເປັນອີກລຸ້ນໜຶ່ງນະຄັບຜົມ. ສຳລັບຄລິບທີ່ຕ້ອມນຳມາທຳໃຫ້ພີ່ໆ FC ໄດ້ຊົມນະຄັບຜົມເນາະ ຕ້ອມຢາກໃຫ້ທຸກຄົນຮຽນຮູ້ນະຄັບຜົມ ວ່າກອງທັບປະຊາຊົນລາວເອງມີອາວຸດອະໄລບ້າງນະຄັບຜົມ. ບາງຄົນກໍມາຄອມເມັນນະວ່າເປີດເຜີຍຄວາມລັບຂອງກອງທັບນະຄັບຜົມ. ແຕ່ທຸກຄົນຄິດໄໝວ່າຄລິບທີ່ຕ້ອມນຳມານີ້ມັນເປັນຄລິບຂອງຄົນອື່ນນະ ໄມ່ໃຊ່ຄລິບຂອງຕົວເອງນະ. ແຕ່ຕ້ອມເອົາມາຣີແອັກຊັນ ແລ້ວກໍໃສ່ຂໍ້ມູນເພີ່ມເຕີມເຂົ້າໄປນະຄັບຜົມ ເພື່ອຈະໄດ້ເກີດຄວາມຮູ້ນັ້ນເອງນະຄັບ. ສຳລັບຄົນທີ່ໄມ່ຮູ້ນະວ່າປະເທດລາວເອງນີ້ມີອາວຸດອະໄລບ້າງນະໃນກອງທັບ ມັນສາມາດສ້າງຄວາມເຊື່ອໝັ້ນກັບປະຊາຊົນໄດ້ໄໝນະຄັບຜົມນະ. ດຽວເຮົາໄປຮັບເບິ່ງຮັບຊົມກັນນະຄັບ ຄລິບນີ້. ກ່ຽວກັບການອົບຮົມຫັດແອບເນາະ ຖ້າທຽບໃສ່ແຜນການ ຖືວ່າລວມແລ້ວເນາະ ຢູ່ໃນທົ່ວກອງພົນພວກເຮົາແມ່ນປະຕິບັດໄດ້ຕາມແຜນການ. ຮັບຄຳສັ່ງຜູ້ບັນຊາປ້ອມມາແນວໃດ ເຮົາປະຕິບັດແນວນັ້ນ. ຂອງເຈົ້າປືນໃຫຍ່ລາກຈູງ M46 ນະຄັບຜົມ ຂະໜາດ 130 ມິລລິເມດນະຄັບ. ທ່ານຜູ້ຊົມ, ເຫຼົ່າຮົບປືນໃຫຍ່ໜ້າດິນ ກອງພົນຖານຮາບທີ 1 ເວລາໃດກໍໄດ້ຕັ້ງໜ້າອົບຮົມຫັດແອບດ້ານວຽກງານວິຊາສະເພາະ ເພື່ອກະກຽມໃຫ້ແກ່ການເຄື່ອນໄຫວເຮັດສຳເລັດໜ້າທີ່ຂອງເຫຼົ່າຮົບ. ໃນຍາມສະຫງົບກໍຄືຍາມສັນຕິພາບ, ໂດຍປະຕິບັດຕາມແຜນການການອົບຮົມຫັດແອບ, ເວລາໃດເຫຼົ່າຮົບປືນໃຫຍ່ໜ້າດິນຂອງກອງພົນທະຫານຮາບທີ 1 ກໍໄດ້ຕັ້ງໜ້າປະຕິບັດແຜນການອົບຮົມ ແລະ ບັນລຸຜົນ. ຈຸດໝາຍກັບຊ້າຍ 010. ເຈົ້າ, ເພື່ອຮັບປະກັນໃຫ້ແກ່ພະນັກງານນັກຮົບໃນການເຄື່ອນໄຫວປະຕິບັດໜ້າທີ່ໃຫ້ມີຄວາມຊຳນິຊຳນານ, ທາງພະແນກປືນໃຫຍ່ໜ້າດິນຂອງພວກເຮົາໄດ້ມີແຜນການອົບຮົມຫັດແອບໃຫ້ພະນັກງານນັກຮົບໃນການຈັດຕັ້ງປະຕິບັດກຽມເຮັດສຳເລັດໜ້າທີ່ຄືແນວໃດເຈົ້າ? ເຈົ້າ. ສະເພາະເພື່ອຮັບປະກັນໃຫ້ແກ່ການອົບຮົມຫັດແອບຂອງເຫຼົ່າຮົບປືນໃຫຍ່ ເຈົ້າ. ທາງພະແນກຂອງເຮົາໄດ້ອີງໃສ່ແຜນການລວມຂອງກົມໃຫຍ່ເສນາທິການວາງອອກ ແລະ ແຜນການລວມຂອງກອງພົນວາງອອກ. ໃນຫັ້ນໄດ້ອີງໃສ່ຄຳສັ່ງແນະນຳຂອງຫົວໜ້າກົມປືນໃຫຍ່ໃນການອົບຮົມພາກວິຊາສະເພາະເຫຼົ່າຮົບປືນໃຫຍ່ ເຈົ້າ. ມາເປັນແຜນການລະອຽດຂອງພະແນກປືນໃຫຍ່ໃນການນຳພາອົບຮົມຫັດແອບ. ພະແນກຂອງພວກເຮົາຖືວ່າໄດ້ຊີ້ນຳຢູ່ສອງພາກສ່ວນຄື ເຈົ້າ. ພາກສ່ວນທີໜຶ່ງແມ່ນພາກສ່ວນກົມກອງຂຶ້ນກັບ ເຊິ່ງມີກອງພັນ 631 ເຈົ້າ. ກອງຮ້ອຍປືນຄົກ 120 ຂອງກອງພັນໃຫຍ່ 101 ແລະ 102 ເຈົ້າ ຂຶ້ນກັບໂດຍກົງ. ໃນການຈັດຕັ້ງອົບຮົມ ໄດ້ແບ່ງອອກເປັນສອງໄຕມາດ. ໄຕມາດທີໜຶ່ງ ໄດ້ອົບຮົມພາກວິຊາລວມເປັນຕົ້ນຕໍ. ເຈົ້າ. ເນາະ ການອົບຮົມພາກວິຊາລວມ ອົບຮົມວິຊາໃດສຳເລັດ ໄດ້ຈັດຕັ້ງກວດກາສອບເສັງຢ່າງລະດັບຄວາມຮັບຮູ້ຂອງເຂົາເຈົ້າ. ເຈົ້າ. ພື່ອມາຕີລາຄາປະເມີນຄວາມອາດສາມາດຂອງພະນັກງານນັກຮົບຂອງພວກເຮົາ. ເຈົ້າ. ທິດໝາຍ ໄດ້. ເຫຼົ່າຮົບປືນໃຫຍ່ໜ້າດິນແມ່ນເຫຼົ່າຮົບໜຶ່ງ ເຮັດໜ້າທີ່ຍິງຊ່ວຍໜູນໃຫ້ທະຫານຮາບເຮັດສຳເລັດໜ້າທີ່. ເຖິງວ່າການອົບຮົມຫັດແອບຈະພົບຄວາມຫຍຸ້ງຍາກ, ພະນັກງານນັກຮົບເຫຼົ່າຮົບປືນໃຫຍ່ກໍໄດ້ແຂ່ງຂັນກັນປະຕິບັດໜ້າທີ່ຂອງຕົນດ້ວຍຄວາມຫ້າວຫັນ. ກຳລັງໄຟປືນໃຫຍ່ພວກເຮົາ ມຸມສູງ ພວກເຮົານຳເອົາແປວໄຟ ໄປເຜົາໄໝ້ໂປດຄາຍພວກມານ ປະສົມປະສານທະຫານລາບເຮົາບຸກຕີ. ຈຸດພິເສດຂອງນັກຮົບເຫຼົ່າຮົບປືນໃຫຍ່ໜ້າດິນແມ່ນແຕກຕ່າງຈາກເຫຼົ່າຮົບອື່ນໆ ຄືແນວໃດ? ເຮົາວ່າທີ່ຄຳພຽນ ພົມພີລາ. ເຈົ້າ. ໜ້າທີ່ຮັບຜິດຊອບຫົວໜ້າໝວດປືນໃຫຍ່ໜ້າດິນ. ຈຸດພິເສດຂອງເຫຼົ່າຮົບປືນໃຫຍ່ແຕກຕ່າງກັບນັກຮົບເຫຼົ່າຮົບອື່ນ. ເຈົ້າ. ຢູ່ບ່ອນວ່າພວກເຮົາແມ່ນປືນລວມໝູ່ ຕ້ອງເຮັດວຽກຮ່ວມກັນກັບຫຼາຍພາກສ່ວນ. ເຈົ້າ. ຈຶ່ງສາມາດເຮັດສຳເລັດໜ້າທີ່ໄດ້. ເຈົ້າ. ເຊັ່ນວ່າ ພາກສ່ວນປ້ອມສັງເກດ ເພື່ອສືບສັງເກດເປົ້າໝາຍ, ບັນຊາລົງຄຳສັ່ງຍິງ. ເຈົ້າ. ພາກສ່ວນສື່ສານ ປືນໃຫຍ່ໜ້າດິນ ເຮັດໜ້າທີ່ຮັບຄຳສັ່ງ ແລະ ສົ່ງຄຳສັ່ງຂອງຜູ້ບັນຊາປ້ອມສັງເກດຫາສະໜາມປືນ. ພາກສ່ວນສະໜາມປືນ ກຽມພ້ອມເຕັກນິກທຸກພາກສ່ວນຮອບດ້ານ ແລະ ປະຕິບັດຄຳສັ່ງຂອງຜູ້ບັນຊາປ້ອມສັງເກດ ຈຶ່ງເຮັດໃຫ້ປືນໃຫຍ່ຍິງຖືກຈຸດທີ່ໝາຍໄດ້. ເຈົ້າ. ມຸມສູງ 407. ນອກຈາກການສຸມໃສ່ອົບຮົມຫັດແອບວຽກງານວິຊາສະເພາະແລ້ວ, ເຫຼົ່າຮົບປືນໃຫຍ່ໜ້າດິນກອງພົນທະຫານຮາບທີ 1 ກໍໄດ້ສຸມໃສ່ປັບປຸງພັດທະນາກົມກອງໃຫ້ໜັກແໜ້ນເຂັ້ມແຂງໃນທຸກດ້ານ. ສະຫາຍພັນໂທ ຄອນສະຫວັນ ແກ້ວຄຳພອນ ຫົວໜ້າພະແນກອົບຮົມກອງພົນທີ 1 ໄດ້ໃຫ້ສຳພາດ ແລະ ຢັ້ງຢືນຕໍ່ການອົບຮົມຫັດແອບວ່າ ກ່ຽວກັບການອົບຮົມຫັດແອບເນາະ ຖ້າທຽບໃສ່ແຜນການ ຖືວ່າລວມແລ້ວເນາະ ຢູ່ໃນທົ່ວກອງພົນພວກເຮົາແມ່ນປະຕິບັດໄດ້ຕາມແຜນການ ແລ້ວກໍມີບາງກົມກອງລື່ນແຜນການ ສະເລ່ຍລວມແລ້ວຖືວ່າໄດ້ຄາດໝາຍຕາມແຜນການທີ່ວາງອອກ. ເຈົ້າ ແລະ ສະເພາະປືນໃຫຍ່ໜ້າດິນເດ ເຮົາໄດ້ອົບຮົມຫັດແອບໃຫ້ເຂົາເຈົ້າຄືແນວໃດ? ແລະ ສະເພາະເຫຼົ່າຮົບປືນໃຫຍ່ໜ້າດິນເນາະ ພວກເຮົາກໍແມ່ນຕົ້ນຕໍກໍໄດ້ຊີ້ນຳຜ່ານພະແນກອົບຮົມ ຜ່ານພະແນກປືນໃຫຍ່. ເຈົ້າ. ເນາະ ທີ່ວ່າເປັນຕົ້ນແມ່ນໄດ້ອຳນວຍຄວາມສະດວກໃຫ້ແກ່ເຂົາເຈົ້າ ແລ້ວໃນນັ້ນພວກເຮົາກໍໄດ້ລົງໃກ້ຊິດຕິດແທດ ເວລາອ້າຍນ້ອງຝຶກແອບມາຮຽນ ບໍ່ວ່າພາກທິດສະດີ ກໍຄືພາກປະຕິບັດຕົວຈິງ. ໃນນັ້ນພິເສດກໍແມ່ນທີ່ວ່າພວກເຮົາກໍໄດ້ອຳນວຍຄວາມສະດວກ ເປັນຕົ້ນອຸປະກອນໃນການຮຽນ ວັດຖຸ ເປັນຕົ້ນວ່ານ້ຳມັນເຊື້ອໄຟ ລູກກະສຸນຕ່າງໆ ເພື່ອເຮັດແນວໃດໃຫ້ເຫຼົ່າຮົບປືນໃຫຍ່ ເຈົ້າ ໄດ້ຮັບຜົນສຳເລັດໃນການຝຶກອົບຮົມໃນແຕ່ລະໄລຍະ. ເຈົ້າ ຂໍຂອບໃຈ. ເຈົ້າ. ນີ້ນະຄັບຜົມນະ ກໍເປັນປືນໃຫຍ່ລາກຈູງຂອງກອງທັບ ສປປ ລາວ ທີ່ມີຢູ່ໃນຕອນນີ້ນະຄັບຜົມ ກໍຄືເຈົ້າ M46 ນັ້ນເອງນະຄັບຜົມນະ ຍິງໄກເຖິງ 27 ກິໂລເມດ ຖ້າເປັນກະສຸນທຳມະດານະຄັບ ຖ້າເປັນກະສຸນແບບຈະຫຼວດຊ່ວຍຂັບນະຄັບຜົມ ກໍຍິງໄກເຖິງ 38 ກິໂລເມດນັ້ນເອງນະຄັບຜົມ ຄວາມເລັວຂອງມັນກໍຢູ່ທີ່ 930 ເມດຕໍ່ວິນາທີນະຄັບ ສຳລັບນ້ຳໜັກລວມຂອງມັນກໍຢູ່ທີ່ 7,700 ກິໂລກຣາມ ຕ້ອງໃຊ້ລົດບັນທຸກລາກຈູງນັ້ນເອງນະຄັບຜົມ. ສຳລັບອັດຕາການຍິງຂອງມັນນະຄັບຜົມນະ ມັນສາມາດຍິງຕໍ່ເນື່ອງເຖິງ 5 ຫາ 8 ນັດຕໍ່ນາທີນະຄັບ ແລ້ວກໍສູງສຸດ 10 ນັດຕໍ່ນາທີນັ້ນເອງນະຄັບຜົມ. ໂອ້ໂຫ ທຸກຄົນ ອັນນີ້ກໍຈະເປັນຂະໜາດ 130 ມິນລີເມັດນະຄັບຜົມ. ສຳລັບກອງທັບລາວເອງນະຄັບ ກໍຈະມີອີກລຸ້ນໜຶ່ງນະ ຈະເລັກກວ່ານີ້ນະຄັບຜົມ ເຊິ່ງຕິດຕັ້ງກັບລົດນະຄັບຜົມ ລົດບັນທຸກນະຄັບ. ຄລິບໜ້າດຽວຕ້ອມຫາມາໃຫ້ຊົມນະຄັບຜົມ. ສຳລັບຄລິບນີ້ຕ້ອມກໍຈະຂໍຈົບຄລິບໄປພຽງເທົ່ານີ້ນະຄັບຜົມນະ. ກໍຝາກພີ່ໆ FC ທຸກຄົນນະຄັບຜົມ ຊ່ວຍສະໜັບສະໜູນໂດຍການໄມ່ກົດຂ້າມໂຄສະນານະຄັບຜົມ ເພື່ອເປັນລາຍໄດ້ໃນການທຳຄລິບຂອງເຮົາຕໍ່ໄປນະຄັບຜົມ ເປັນຄ່າເນັດນະຄັບ. ສຳລັບຄລິບນີ້ກໍສະຫວັດດີຄັບ.